ສະຫວັດດີຄ່ະ ຄຸນຜູ້ຊົມທຸກທ່ານນະຄະ ຂໍຕ້ອນຮັບເຂົ້າສູ່ລາຍການຢູ່ດີມີແຮງກັບຊ່ວງ ຢູ່ດີກິນດີຄ່ະ. ຊ່ວງນີ້ກະຢູ່ກັບຈາ ແລະກະ ອ້ອມຄ່ະ. ວ່າແຕ່ວ່າມື້ນີ້ເຮົາມີອີ່ຫຍັງມາຝາກທ່ານຜູ້ຊົມກັນຄະ ນ້ອງອ້ອມ? ພີ່ຈາຄະ ຊ່ວງນີ້ອາກາດເຮົາປ່ຽນແປງດູເນາະຄະ ຫຼາຍໆຄົນກະບໍ່ຄ່ອຍສຳບາຍກັນ ມື້ນີ້ເຮົາກະເລີຍມີເລື່ອງກ່ຽວກັບສຸຂະພາບ ເປັນອາຫານຄ່ະ ມາແນະນຳໃຫ້ຄຸນຜູ້ຊົມໄດ້ຟັງກັນຄ່ະ. ວ່າແຕ່ວ່າອາຫານທີ່ນ້ອງອ້ອມເອົາມາເນີ້ຍ ມັນເປັນອາຫານແບບໃດ ປະເພດໃດຄະ? ອໍ ເປັນອາຫານສະແຫຼງຄ່ະ. ອາຫານສະແຫຼງ. ແມ່ນແລ້ວຈ້າ. ພີ່ກະເຄີຍໄດ້ຍິນຢູ່ ແຕ່ວ່າພີ່ກະບໍ່ຮູ້ວ່າມັນເປັນແບບໃດ ນ້ອງອ້ອມຊ່ອຍ ຊີ້ ໄດ້ເລີຍຄ່ະ. ອາຫານສະແຫຼງນະຄະ ເປັນອາຫານທີ່ເຮັດໃຫ້ອາການປ່ວຍຂອງເຮົານີ້ຊຸດໜັກ ຫຼືວ່າກຳເລີບຂຶ້ນກວ່າເກົ່າຈ້າ. ມື້ນີ້ກະມີເມນູແນະນຳກ່ຽວກັບອາຫານສະແຫຼງຄ່ະ ທີ່ຜູ້ໃດທີ່ເປັນໂລກຢູ່ບໍ່ສົມຄວນທີ່ຈະກິນອາຫານສະແຫຼງປະເພດໃດຄ່ະ ມາແນະນຳກັນນະ. ຄັນຊັ້ນ ເຮົາໄປເບິ່ງກັນເລີຍວ່າ 10 ຢ່າງເນີ້ຍ ມັນມີອີ່ຫຍັງແດ່ເນາະ. ໂອເຄຄ່ະ. ເລີ່ມກັນທີ່ໂລກແລກກະຄືໂລກໄຂ້ຫວັດ ມີໄຂ້ສູງຄ່ະ. ຄວນຫຼີກລ່ຽງອາຫານທີ່ບໍ່ສຸກ, ອາຫານທີ່ເຢັນຫຼາຍໆ, ຂອງທອດ, ຂອງມັນ. ສ່ວນໂລກຕໍ່ໄປນະຄະ ກະຄືໂລກກະເພາະຄ່ະ. ຄວນຫຼີກລ່ຽງເຄື່ອງດື່ມທີ່ມີແອລກໍຮໍ ແລ້ວກະຊາແກ່ໆ, ກາແຟ, ຂອງເຜັດ, ຂອງມັນ, ຂອງທອດຄ່ະ. ເພາະວ່າອາຫານພວກນີ້ນະຄະ ອີເຮັດໃຫ້ເກີດຄວາມຮ້ອນສະສົມ, ເຮັດໃຫ້ໂລກຫາຍຍາກ ຄ່ະ. ທາງທີ່ດີຄວນຊິກິນປະລິມານແບບໜ້ອຍໆ ແຕ່ວ່າກິນດຸໆເອົາຄ່ະແຕ່ລະມື້ ແລ້ວກະຄວນອີກິນໃຫ້ຕົງເວລາ ອີກທັງແບບໃຫ້ເປັນອາຫານທີ່ຍ່ອຍງ່າຍຄ່ະ. ອໍ ຄ່ະ ຄ່ະ. ຈັ່ງຊັ້ນມາຕໍ່ກັນເລີຍນະຄະ ທີ່ໂລກຄວາມດັນໂລຫິດສູງຄ່ະ ກະຄວນຫຼີກລ່ຽງອາຫານທີ່ມັນ, ອາຫານທີ່ມີຄໍເລສເຕີຣອລສູງໆນະຄະ ເຊັ່ນ ພວກໝູສາມຊັ້ນ, ໄຂກະດູກ, ໄຂ່ປາ, ໂກໂກ້, ລວມທັງພວກເຫຼົ້າ, ພວກຂອງເປັນແອລກໍຮໍທີ່ມີລິດເຮັດໃຫ້ເລືອດຂອງເຮົານີ້ຮ້ອນຂຶ້ນນະຄະ ເພາະວ່າມັນຊິໄປກະຕຸ້ນໃຫ້ລະບົບໃນຮ່າງກາຍຂອງເຮົານີ້ເກີດຄວາມຮ້ອນຂຶ້ນ ແລ້ວກະສະສົມຄວາມຮ້ອນຊື້ນ ເຮັດໃຫ້ການໄຫຼວຽນທຸກລະບົບໃນຮ່າງກາຍຂອງເຮົານີ້ເດືອດພລ່ານນະຄະ. ເດືອດພລ່ານ. ເຮັດໃຫ້ຄວາມດັນສູງພ້ອມຄ່ະ. ນອກຈາກນີ້ນະຄະ ກະຄວນທີ່ຊິຫຼີກລ່ຽງອາຫານລົດເຜັດພ້ອມຄ່ະ ເພາະວ່າອາຫານລົດເຜັດເນີ້ຍ ມັນກະມີລົດຮ້ອນເນາະຄະ. ແລະນອກຈາກນັ້ນນະຄະ ກະຄວນຫຼີກລ່ຽງອາຫານລົດຫວານພ້ອມຄ່ະ ຫວານຫຼາຍໆກະບໍ່ດີ. ຖ້າເປັນປະເພດຜົນລະໄມ້ກະພວກທຸລຽນ, ຂະໜຸນ, ລຳໄຍ ບໍ່ສົມຄວນຮັບປະທານນະຄະ. ຄ່ະ. ໂລກຕໍ່ໄປນະຄະ ເປັນໂລກຕັບ ແລະ ຖົງນ້ຳດີຄ່ະ. ຄວນຫຼີກລ່ຽງເຄື່ອງດື່ມທີ່ມີແອລກໍຮໍ, ອາຫານມັນ, ເນື້ອຕິດມັນ, ເຄື່ອງໃນສັດ, ອາຫານທອດ, ອາຫານຫວານຈັດໆຄ່ະ. ເພາະວ່າທາງແພດຈີນເນີ້ຍຄ່ະ ເພິ່ນບອກມາວ່າຕັບ ແລະ ຖົງນ້ຳດີເນີ້ຍນະຄະ ມີຄວາມສຳພັນກັບລະບົບຍ່ອຍອາຫານ. ການໄດ້ອາຫານປະເພດທີ່ຈາເວົ້າມາເມື່ອກີ້ເນີ້ຍຄ່ະ ຊິເຮັດໃຫ້ສະມັດຕະພາບການຍ່ອຍອາຫານຂອງຮ່າງກາຍເນີ້ຍອ່ອນແອລົງ, ເກີດໂທດກັບຕັບ ແລະ ຖົງນ້ຳດີອີກທາງໜຶ່ງພ້ອມຄ່ະ. ໂອ້ ຈ້າ ອັນຕະລາຍເນາະຄະ ຖ້າກິນບໍ່ຖືກເນາະຈ້າ. ເຮົາມາເບິ່ງໂລກຕໍ່ໄປກັນເລີຍດີກວ່າຄ່ະ ເປັນໂລກຫົວໃຈ ແລະ ໂລກໄຕຄ່ະ. ຄົນທີ່ເປັນໂລກຫົວໃຈ ແລະ ໂລກໄຕ ອາຫານສະແຫຼງທີ່ຄວນຫຼີກລ່ຽງກໍຄືພວກອາຫານທີ່ມີລົດເຄັມຈັດ ເພາະທີ່ເຮັດໃຫ້ເກີດການກັກເກັບນ້ຳເນາະຄະ ແລ້ວກໍເກີດການໄຫຼວຽນເລືອດນີ້ຊ້າລົງ ເຮັດໃຫ້ຫົວໃຈຂອງເຮົາທຳງານໜັກຂຶ້ນພ້ອມ. ໄຕກໍຕ້ອງທຳງານໜັກ ເພາະວ່າຂັບເກືອແຮ່ຫຼາຍຂຶ້ນ. ສ່ວນອາຫານລົດເຜັດກໍຄວນຫຼີກລ່ຽງນະຄະ ເພາະວ່າຊິເຮັດໃຫ້ກະຕຸ້ນການໄຫຼວຽນ ແລ້ວກໍເຮັດໃຫ້ເຮົາສູນເສຍພະລັງງານ ແລະ ທີ່ສຳຄັນນະຄະ ເຮັດໃຫ້ຫົວໃຈຂອງເຮົາທຳງານໜັກພ້ອມຄ່ະ. ຈັ່ງຊີ້ເຮົາຕ້ອງລະວັງໄວ້ຄ່ະ ຕ້ອງດູແລດີໆຄ່ະ. ສົມຄວນນະຄະ ເພາະວ່າດຽວ ຫົວໃຈອີ່ຫຼ້າລາບໍ່ໄດ້. ແມ່ນຄ່ະ. ສຳລັບໂລກຕໍ່ໄປກໍເປັນໂລກທີ່ເປັນກັນຫຼາຍໃນປັດຈຸບັນນີ້ຄືກັນຄ່ະ ເປັນໂລກເບົາຫວານຄ່ະ. ຄວນຫຼີກລ່ຽງອາຫານລົດຫວານ ຫຼືວ່າແປ້ງທີ່ມີແຄໂລຣີສູງ ເຊັ່ນ ມັນຝຣັ່ງ, ມັນເທດ. ຄວນຮັບປະທານອາຫານຈຳພວກຖົ່ວ ຢ່າງເຊັ່ນ ນ້ຳເຕົ້າຫູ້, ນົມສັດ ຫຼືວ່າທີ່ເປັນເນື້ອທີ່ບໍ່ຕິດມັນ, ປາ ແລ້ວກໍຜັກສົດຄ່ະ. ແລ້ວກໍມີອີກໂລກໜຶ່ງທີ່ແບບຄົນຊ່ວງໄວກາງຄົນ ແລ້ວກໍຄົນເຖົ້າເນີ້ຍຄ່ະ ເພິ່ນນີ້ເປັນຫຼາຍເນາະ ເປັນໂລກນອນບໍ່ຫຼັບຄ່ະ. ໂລກນີ້ຄວນຫຼີກລ່ຽງອາຫານແບບຈຳພວກຊາ, ກາແຟ, ລວມທັງການສູບບຸຫຼີ່ຄ່ະ. ເພາະວ່າສິ່ງເຫຼົ່ານີ້ເນີ້ຍຄ່ະ ມີລິດກະຕຸ້ນປະສາດ ເຮັດໃຫ້ເຮົາເນີ້ຍບໍ່ງ່ວງນອນ ແລ້ວກະແບບນອນຫຼັບບໍ່ສະໜິດເນີ້ຍຄ່ະ ນ້ອງອ້ອມ. ແນ່ນອນຢູ່ແລ້ວນະຄະ ເພາະວ່າຖ້າເຮົານອນບໍ່ຫຼັບ ບໍ່ສົມຄວນທີ່ຊິກິນກາແຟຢູ່ແລ້ວນະຄະ. ຄ່ະ. ຄ່ະ ຕໍ່ໄປນະຄະ ເປັນໂລກລິດສີດວງທະວານ ຫຼື ໂລກທ້ອງຜູກຄ່ະ ກໍຄວນທີ່ຫຼີກລ່ຽງອາຫານປະເພດເຄື່ອງເທດເນາະຄ່ະ ເປັນພວກຫອມ ກະທຽມ ພິກ ຂີງສົດ ພິກໄທ ພວກນີ້ເນາະຄ່ະ. ອາຫານເຫຼົ່ານີ້ກໍຊິເຮັດໃຫ້ທ້ອງຂອງເຮົາຜູກ ແລ້ວກໍເຮັດໃຫ້ໂລກຂອງເຮົາຄ່ະ ຊິເຮັດໃຫ້ຫຼອດເລືອດແຕກ ແລ້ວກໍອາການລິດສີດວງກຳເລີບໄດ້ຄ່ະ. ໂລກຕໍ່ໄປນະຄະ ເປັນໂລກລົມພິດ ຜິວໜັງອັກເສບ ຫຼື ໂລກຫອບຫືດຄ່ະ. ພວກນີ້ນະຄະ ຄວນທີ່ຊິຫຼີກລ່ຽງອາຫານປະເພດເນື້ອແພະ, ໄຂ່ປາ, ກຸ້ງ, ຫອຍ, ປູ, ນົມນະຄະ ຫຼື ອາຫານລົດເຜັດຄ່ະ ເພາະວ່າພວກນີ້ຊິໄປກະຕຸ້ນເຮັດໃຫ້ອາການທີ່ເຮົາເປັນຢູ່ນະຄະ ໂລກຜິວໜັງທີ່ເຮົາເປັນຢູ່ນະ ມັນກຳເລີບຂຶ້ນ ເຮັດໃຫ້ເປັນອັນຕະລາຍໄດ້ຄ່ະ. ຄ່ະ ສຳລັບໂລກຕໍ່ໄປຄ່ະ ເໝາະກັບໄວລຸ້ນມາກໆ ຫຼືວ່າອາດຈະເປັນແບບອີກຫຼາຍຄົນຄ່ະ ເປັນແບບກ່ຽວກັບສິວ ແລ້ວກະ ຫຼືວ່າຕ່ອມໄຂມັນອັກເສບ. ໂລກນີ້ ໄອ້ພວກນີ້ນະຄະ ຄວນງົດອາຫານເຜັດ ແລະ ອາຫານມັນຄ່ະ. ຄ່ະ ເພາະວ່າມີຜົນຕໍ່ຄວາມຮ້ອນຊື້ນ ໄປອຸດຕັນໃນແບບຜະໜັງຂອງປອດນະຄະນ້ອງອ້ອມ. ຄວບຄຸມຜິວໜັງ ຮູຂຸມຂົນຕາມຮ່າງກາຍ ຈ້າ ເຮັດໃຫ້ເກີດສິວຄ່ະ. ເປັນຈັ່ງໃດລະຄະທ່ານຜູ້ຊົມ ໄດ້ຟັງກັນໄປແລ້ວວ່າອາຫານອີ່ຫຍັງບໍ່ເໝາະກັບໂລກອີ່ຫຍັງແມ່ນບໍ່ຄະ? ຢ່າລືມນຳໄປປະຕິບັດກັນນຳເດີ້ຄ່ະ. ແມ່ນແລ້ວລະຄ່ະ ການທີ່ເຮົາຊິມີສຸຂະພາບແຂງແຮງໄດ້ນະຄະ ກໍຄວນທີ່ຊິເລືອກຮັບປະທານອາຫານໃຫ້ຖືກຕ້ອງ ແລະ ຖືກຫຼັກຂອງມັນນະຄະ. ຄ່ະ ອາຫານສະແຫຼງກໍເປັນອາຫານອີກປະເພດໜຶ່ງທີ່ເຮົາສົມຄວນທີ່ຊິຫຼີກລ່ຽງ ຖ້າເຮົາມີສຸຂະພາບທີ່ບໍ່ແຂງແຮງນະຄະ. ເຄັດລັບພຽງເທົ່ານີ້ນະຄະ ກໍຊິສາມາດເຮັດໃຫ້ເຮົາຢູ່ດີມີແຮງກັນທົ່ວໜ້າເລີຍລະຄ່ະ. ແມ່ນລະຄ່ະ. ຖ້າທ່ານຜູ້ຊົມສົງໄສ ຫຼືວ່າຢາກສອບຖາມຂໍ້ມູນເພີ່ມເຕີມນະຄະ ຕິດຕໍ່ມາທາງທີ່ລາຍການເຮົາໄດ້ເລີຍຄ່ະ. ສຳລັບມື້ນີ້ເຮົາສອງຄົນຕ້ອງຂໍລາໄປກ່ອນເນາະ. ຄ່ະ ສຳລັບອາທິດໜ້ານະຄະ ເຮົາສອງຄົນຊິມີອີ່ຫຍັງ ເຄັດລັບອີ່ຫຍັງດີໆມາຝາກ ຢ່າລືມຕິດຕາມຊົມກັນນະຄະ. ຄ່ະ ສຳລັບມື້ນີ້ ສະຫວັດດີຄ່ະ. ສະຫວັດດີຄ່ະ.